መልእክተ ዮሐንስ ሐዋርያ ምዕራፍ 3። ወርእዩ ዘከመ እፎ ፍቅሩ ዘወሀበነ አብ ከመ ውሉደ እግዚአብሔር ንኩን ወኮንነሂ። ወበእንተዝ ኢፈተወነ ዓለም እስመ ሎቱኒ ኢያእመሮ። አኀዊነ ይእዜሰ ደቂቀ እግዚአብሔር ንሕነ ወዓዲ ኢተዐውቀ ለነ ምንተ ንከውን። ነአምር ባሕቱ ከመ እምከመ ተዐውቀ ለነ ከማሁ ንከውን እስመ ንሬእዮ ሎቱ በከመ ውእቱ። ወኵሉ ዘተወከለ ኪያሁ ያነጽሕ ርእሶ በከመ ውእቱ ንጹሕ። ወኵሉ ዘይገብራ ለኃጢአት ወለአበሳኒ ገብራ ውእቱ እስመ ኃጢአት አበሳ ይእቲ። ወተአምሩ ከመ አስተርአየ ዝክቱ ከመ ያሰስላ ለኃጢአት ወኃጢአትሰ አልቦ ኀቤሁ። ወኵሉ ዘቦቱ ይነብር ኢይኤብስ እስመ ኵሉ ዘይኤብስ ኢይሬእዮ ወኢየአምሮ። ደቂቅየ ኢያስሕቱክሙ። ወኵሉ ዘይገብራ ለጽድቅ ጻድቅ ውእቱ በከመ ዝክቱ ጻድቅ ውእቱ። ወዘሰ ይገብራ ለኃጢአት እምነ ጋኔን ውእቱ እስመ ቀዳሚሁ ሰይጣን አበሰ። ወበእንተ ዝንቱ አስተርአየ ወልደ እግዚአብሔር ከመ ይስዐር ግብሮ ለጋኔን። ወኵሉ ዘይትወለድ እምእግዚአብሔር ኢይገብራ ለኃጢአት እስመ ዘርአ ዚአሁ ወቦቱ ይነብር ወኢይክል አብሶ እስመ እምእግዚአብሔር ተወልደ። ወበዝንቱ እሙራን ውእቶሙ ደቂቀ እግዚአብሔር ወደቂቀ ጋኔን። ወኵሉ ዘኢይገብራ ለጽድቅ ኢኮነ እምእግዚአብሔር ወከማሁ ዘኢያፈቅር ቢጾ። እስመ ዛቲ ይእቲ ትእዛዝ እንተ ሰማዕክሙ ትካት ከመ ንትፋቀር በበይናቲነ። ወአኮ በከመ ቃየን ዘእምእኩይ ውእቱ ወቀተሎ ለእኁሁ። ወበእንተ ምንት ቀተሎ? እስመ ምግባረ ዚአሁ እኩይ ውእቱ ወዘእኁሁሰ ጻድቅ ውእቱ። ወኢታንክሩ አኀዊነ እመሂ ዓለም ጸልአክሙ። ንሕነሰ ነአምር ከመ ዐደውነ እሞት ውስተ ሕይወት እስመ ናፈቅር ቢጸነ። ወዘሰ ኢያፈቅር ቢጾ ውስተ ጽልመት ይነብር። ኵሉ ዘይጸልእ ቢጾ ቀታሌ ነፍስ ውእቱ፣ ወተአምሩ ከመ ለቀታሌ ነፍስ አልቦ ሕይወት ዘለዓለም እንተ ትሄሉ ላዕሌሁ። ወበዝንቱ አእመርናሁ ለተፋቅሮ እስመ ውእቱ መጠወ ነፍሶ በእንቲአነ፣ ወንሕነኒ ይደልወነ ንመጡ ነፍሰነ በእንተ ቢጽነ። ወዘቦቱ መንበርተ ዝንቱ ዓለም ወይሬኢ ቢጾ ጽኑሰ ወየዐጹ ምሕረቶ እምኔሁ፣ እፎ ይነብር ፍቅረ እግዚአብሔር ላዕሌሁ? ደቂቅየ ኢንትፋቀር በቃል ወበልሳን ዘእንበለ በምግባር ወበጽድቅ። ወበዝንቱ ነአምር ከመ እምጽድቅ ንሕነ። ወንሕነሰ ቅድሜሁ ናመክሮ ለልብነ፣ ወእመሰ ያርስሐስሐነ ልብነ እምአበሳነ የዐብዮ እግዚአብሔር ለልብነ ወየአምር ኵሎ። አኀዊነ እመሰ ኢቀለየነ ልብነ ገጽ ብነ ኀበ እግዚአብሔር። ወዘሂ ሰአልናሁ ንነሥእ እምኀቤሁ እስመ ትእዛዞ ነዐቅብ ወንገብር ዘይኤድሞ ቅድሜሁ። ወዛቲ ይእቲ ትእዛዙ ከመ ንእመን በወልዱ ኢየሱስ ክርስቶስ ወንትፋቀር በበይናቲነ በከመ ወሀበነ ትእዛዞ። ወዘሰ የዐቅብ ትእዛዞ ቦቱ ይነብር ወውእቱኒ ቦቱ። ወበዝንቱ ነአምር ከመ ይነብር ምስሌነ እምነ መንፈሱ ቅዱስ ዘወሀበነ።